ହ୍ୟାଲୋ ଭାଇମାନେ, ଫିର୍ ସେ ଆପଣମାନଙ୍କୁ ଏକ ନୂଆ ଭିଡ଼ିଓରେ ସ୍ୱାଗତ। ଫାଇନାଲି ମୁଇଁ ଆପଣମାନଙ୍କର ମିଷ୍ଟର ପୂର୍ଣ୍ଣଚନ୍ଦ୍ର, ଆପଣମାନେ ଦେଖୁଛନ୍ PMJ channel, ଆମର୍ ଚ୍ୟାନେଲ୍ର ନେମ୍। ଭିଡ଼ିଓକେ ଯେନ୍ମାନେ ପହଲି ବାର ଦେଖୁଛନ୍, ପ୍ଲିଜ୍ ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ଯେନ୍ମାନେ ପହଲି ବାର ଆସିଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଫାଇନାଲି ଆଜିର ଭିଡ଼ିଓ ହଉଛେ, କଳି ଯୁଗରେ ନାଇଁ ହେବା କଥା ଘଟି ଯାଇଛେ। ଆଜି ଆପଣମାନଙ୍କୁ ଦେଖି ପାରୁଥିବେ, ମୟୂରଭଞ୍ଜ ଜିଲ୍ଲାର ଆମର ଦୁଇଟା ମଦୁଆ, ଯେନ୍ କି ମଣିଷ ପୋଡ଼ା ହେଇଥିଲା, ଯେନ୍ ଲାଶ ଗୁଟେ ନାରୀର, ସେ ନାରୀର ଲାଶର ମାଂସ ଆଣିକି ଖାଉଛନ୍। ଆପଣମାନେ ଦେଖିପାରୁଥିବେ ଭିଡ଼ିଓ, ଆପଣମାନେ ଦେଖୁନ୍ ଭିଡ଼ିଓ। ଆଉ ମୁଁ ନିଜେ ଆଣିଛି, ଲୋକ କିସ କହିବେ? ଲୋକ କହୁଛନ୍ତି ଯେ ଲୋକ ତତେ ଆସିକି ଧରେଇ ଦେଲେ ନା? ପଳେଇବି ନହେଲେ। ତୁମେ ତ ଖାଉଥିଲ। ଲୋକ ଧରେଇଛନ୍? ଜୁତାରେ ଶଳାକୁ ଦିଅ ନା ବେ। କିଏ ଧରେଇଲା କହ? ତୁ ଏକା ଖାଉଥିଲୁ ନା ଆଉ କେହି ଖାଉଥିଲେ? ହେଁ? ମୁଁ ତ ଜୀବନ ଖାଏ ନା। କିସ ଜୀବନରେ? ତୁ ସତ କଥା କହ। ଆରେ ଜୀବନରେ ଖାଏନି କଥା ନାଇଁ, ବର୍ତ୍ତମାନ ତ ତୁ ଧରିଛୁ। ଭାଇମାନେ ଦେଖି ପାରୁଥିବେ, ଧରା ପଡ଼ିଗଲା ବୋଲେ କେନ୍ତା କହୁଛନ୍ ଯେ ଆପଣମାନେ ଦେଖୁଥିବେ। କଳି ଯୁଗରେ ଯେନ୍ଟା ନାଇଁ ହେବାର କଥା ସେ ଘଟଣା ଘଟିଗଲା। ଆଜିକାଲି ମଣିଷ ଖାଇଲା ମଣିଷ ମାଂସ, ଆପଣମାନେ ଜାଣୁଥିବେ। ଏଇ ଦୁଇ ମଦୁଆ ପାଇଁ କ'ଣ ଶାସ୍ତି, ଆପଣମାନେ କମେଣ୍ଟରେ ଜଣାବେ ଆମକୁ। ଆଉ କ'ଣ ବୋଲଛେ ତାପରେ ଶୁଣନ୍ତୁ ଭାଇମାନେ ଆପଣମାନେ। ମାନେ ଖାଇଛି ଆଉ। ନା, ନା, ଧରିଛି ମାନେ ଧରିବାଟା ଆଉ ଖାଇବାଟା ବହୁତ ଅଲଗା କଥା। ତୁ ଖାଇଛୁ ନା ଧରିଛୁ? ଖାଇଛି, ଧରିଛି। ହଁ, ଖାଇଛୁ, ଧରିଛୁ। ତୁ ତ ଖାଇଛୁ, ଧରିଛୁ, ଆଉ ପୁଣି କାହିଁକି ତୁ ଏମିତି କହୁଛୁ ଖାଇନି ବୋଲି? ଚାଲନ୍ତୁ ଭାଇମାନେ, ଆଉ କ'ଣ ବୋଲଛେ ଶୁଣମା, ଆପଣଙ୍କୁ ଶୁଣାବି। ଆଉ କେହି ଖାଇଛନ୍ ନା ତୁ ଏକା ଖାଇଛୁ? ଆଉ ମୋର ଏ ସାଙ୍ଗଟା ଖାଇଛି। କିଏ? କିସ ତ ନାଁ କିସ? ତାକୁ ପଚାର, ତାକୁ ପଚାର, ତାକୁ ପଚାର, ତା ନାଁଟା କହିବେ। ହଁ ଯେ ତୁ ଖାଇଲୁ, ଶୁଣ, ଆମେ ହିନ୍ଦୁ ଲୋକ, ହିନ୍ଦୁ ଲୋକ କେହି ଖାଆନ୍ତି କି? ମଣିଷ ମଣିଷ ମାଂସ ଖାଏ କି? ତୁମେ ପୋଡ଼ିବାକୁ ଯାଇଥିଲ, ତୁମେ ଖାଇଲ କେନେ? ତମେ କିଏ କହିଲା ଖାଇବାକୁ? ହଁ, କିଏ ଦେଲା ତତେ? କିଏ ଦେଲା? କିଏ? ଇଏ ନୁହେଁ, କିଏ? ସୁନ୍ଦର। ତା ନାମ କିସ? ସୁନ୍ଦର କିସ? ସୁନ୍ଦର ସିଂ। ତତେ କିସ କହିଲା? ଏଠିକି ନେଇ ଯା। ହଁ ଯେ ତୋର ସାଙ୍ଗ ନା କିସ? ଟିକେ ମାରିଦବୁ। ତୁ ପଚାରିଲୁନି, ଶୁଣ, ତୁ ପଚାରିଲୁନି ଯେ ଏଇଟା ମଣିଷ ମାଂସ ଖିଆଯାଏ କି? ତୁ ପଚାରିଲୁନି? ହଉ, ଆଉ କିଏ ଥିଲା? ଆଉ ଦି ଜଣ ହିଁ। ଭାଇମାନେ, ଆପଣମାନେ ତ ଶୁନୁଛନ୍ କାଁ ବୋଲଛନ୍ ଯେ ଦୁହି ପଟ, ଆର୍ କାଁ ବୋଲଛନ୍ ଆପଣମାନଙ୍କୁ ଶୁଣୁନ୍। ତୁ ତେବେ ଜାଣିକି ମଣିଷ ମାଂସ ଖାଇଛୁ? ଏଟା ଏକେବାରେ ଡାହାଣାଟା ସାର୍। ତୁ ଜାଣିକି ମଣିଷ ମାଂସ ଖାଇଛୁ? ପାଞ୍ଚ ତିର୍ଲା ମାରିଲାଣି। ଏଟା ତାର ପାଞ୍ଚଟା ତିର୍ଲା ମାରି ସାରିଲାଣି। ଆଉ ବୁଲୁଛି। ଏ ବୁଲୁଛି। ଏଟା ଶଳା ଗୁଣିଆ କରୁଛି। ଏଟା ଗୁଣିଆ କରୁଛି। ଏମିତି ଗୁଣିଆ କରିକି କରୁଛି। ଏଟା ଗୁଣିଆ କରୁଛି, ସେ ଶଳା ଟେକିକି ଠୁକ। ଭାଇମାନେ କେନ୍ତା କହୁଛନ୍ ଭାଇ, ଆମର ଗୁଟେ ଗୁଣିଆ କରୁଛି ବୋଲୁଛନ୍। ସତରେ କାଣା ଇଏ ଗୁଣିଆ କି ତାନ୍ତ୍ରିକ? ଯେ ତାନ୍ତ୍ରିକ ହେଲେ ବି ଆପଣମାନେ ଜାଣୁଥିବେ, ଏନ୍ତା ଗୋଟେ ପାପୀ ହିଁ କରସି, ଗୋଟେ ରାକ୍ଷସ ଅଛି। ତାପରେ କାଁ ହଉଛେ ଆପଣମାନେ ଦେଖୁନ୍। ଆରେ ଭାଇ, ତୁ ଏତିକି ଦେଲୁ କି ସେତିକି ଦେଲୁ, ସେଇଥିରେ ମୋର କ'ଣ ଅଛି? ସେଇଟା କାହାକୁ ଦେଲୁ ମତେ ବେଗେ ବେଗେ କହ, ମୋ ପାଖରେ ଟାଇମ୍ ନାହିଁ ଆଉ। ତୁ ଏତେ ତଳକୁ ଖସିଗଲୁ, ତୋତେ ଜାଣି ହେଉନି ଭାଇ। ର, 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 ପୁରା ଭିଡ଼ିଓଟି ଦେଖନ୍ତୁ ଭାଇମାନେ। ଦେଇକି କାହାକୁ ଆଣିକି ଦେଲୁ? ଖାଇଲ? କିଏ କିଏ ଖାଇଲ? ଦି ଜଣ ଖାଇଦେଲ। ସାର୍ କହୁଛନ୍ତି ଯଦି ଖାଇଛ, ସାର୍ ଆମେ ଆରେ ଭାଇ, ଶେଷରେ ତୁ ଏତେ ତଳକୁ ଖସିଗଲୁ, ତୋତେ ଜାଣି ହଉନି, ମୁଁ ଆଉ ପାରିବିନି ତୋତେ। କାହିଁକି ଏମିତି କଲ? ଗୋଟେ ମଣିଷ ହେଇକି ମଣିଷ ମାଂସ ଖାଇବାକୁ ତମକୁ ଟିକେ ଲାଜ ଲାଗିଲାନି? ଆଉ ଆଗକୁ କ'ଣ ହଉଛି ଭାଇମାନେ ଦେଖନ୍ତୁ, ପୁଣି କ'ଣ କହୁଛି। ଆମେ ଖାଇଛି ଆଉ କ'ଣ, ମାନି ହେବା ଦରକାର ଆଉ। ଦେଖାନ୍ତୁ, ସେ ପିସ୍ଟା ଆଉ ଥରେ ଦେଖାନ୍ତୁ। ଆଉ କିଛି ମାଂସ ମିଳିଲାନି ନାଇଁ? କ'ଣ ସେମାନେ କହୁଛନ୍ତି ସାର୍, ଆଉ ତ ମାନି ହେବ। ଭାଇମାନେ ଦେଖିପାରୁଥିବ, ଖାଇକି ପୁଣି ସେ ତାର ଗାମୁଛାରେ ଗଣ୍ଠେଇକି ତାହାକୁ ଧରିଛି ଭିଡ଼ିକି। କେତେ ଏ ତଳକୁ ଖସିଗଲା ଆପଣମାନେ ଦେଖିପାରୁଥିବେ। ଏଇ କଳି ଯୁଗରେ ମଣିଷ ବି ଆଉ ଏତେ ତଳକୁ ଖସିଗଲା, ଆପଣମାନେ ଦେଖିପାରୁଥିବେ। ଚାଲନ୍ତୁ, ଆଗକୁ କାଣା ହଉଛି ଆପଣମାନେ ଦେଖିବେ। ହେବ ଆଉ କ'ଣ? ବାସ୍। କି ପାଇଁ ଖାଇଲ ମାଂସ? ସାର୍, ଆମେ ଟିକେ ନିଶାରେ ଥିଲେ, ଭୁଲରେ ଖାଇଦେଲୁ। ଭୁଲରେ ଖାଇଦେଲ? ଦେଖୁଛନ୍ତି ତ ଭାଇମାନେ, ଏ ଆଉ ସବୁ ସରିଲା ପରେ ପୁଣି କହୁଛି ସେ ମୁଁ ଭୁଲରେ ଖାଇଦେଲି। ଆରେ ଭୁଲରେ ଗୋଟେ କୁକୁର ବି ଏମିତି ଭୁଲ କରେନି। ତମେ ତ ଗୋଟେ ମଣିଷ, ମଣିଷ ହେଇକି କାହିଁକି ଏମିତି ଭୁଲ କଲ? ଆପଣମାନେ ଜାଣୁଛ, କଳି ସହିବନି ଆପଣମାନଙ୍କୁ। ତୁମେ କାହିଁକି ଏମିତି କଲ? ଦୁଇ ପଟ ମଦ ପିଇବା ସୁରେ ଜାଣିପାରିଲନି, ତୁମେ ଏତେ ତଳକୁ ଖସିଗଲ। ଭାଇମାନେ, ଭିଡ଼ିଓ କେନ୍ତା ଲାଗଲା ଆମକୁ କମେଣ୍ଟରେ ଜଣାବେ, ଆର୍ ଭିଡ଼ିଓକେ ଭଲ୍ ଲାଗଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରିଦେବେ, ଆର୍ ଚ୍ୟାନେଲ୍କେ ଯେନ୍ ମାନେ ପହଲି ବାର ଆସିଛନ୍ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଭିଡ଼ିଓ କେନ୍ତା ଲାଗଲା ଆମକୁ ଜଣାବେ କମେଣ୍ଟରେ। ଫିର୍। ଫିର୍ ନେଇକି ଆସବି ଆପଣମାନଙ୍କର ନିକେ ଆର୍ ଗୁଟେ ଭିଡ଼ିଓ। ସେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ବନ୍ଦେ ମାତରମ୍।